ኦሪት ዘኍልቍ ምዕራፍ 29። ወበሳብዕ ወርኅ አመ ሠርቀ ወርኅ ቅድስተ ትሰመይ ለክሙ ይእቲ ዕለት፣ ትሰመይ ለክሙ ይእቲ ዕለት። ኵሎ ግብረ ማሕረስ ኢትግበሩ ባቲ። ወዕለተ ትእምርት ትኩንክሙ ወትገብሩ መሥዋዕተ ለመዓዛ ሠናይ ለእግዚአብሔር ሦረ አሐደ እምአልህምት ወበግዐ አሐደ ወማስሐ አባግዕ ሰብዐተ ንጹሓነ ዘዘዓመት። ወመሥዋዕቶሙኒ ስንዳሌ ዘግቡር በቅብዕ ሠለስቱ ዐሥራት ለአሐዱ ላህም ወክልኤቱ ዐሥራት ለአሐዱ በግዕ ወዐሥራተ ዐሥራት ለአሐዱ ማሕስአ በግዕ። ወከማሁ ለሰብዐቲሆሙ ማሕስአ አባግዕ ወአርዌ አሐደ እምአጣሊ በእንተ ኃጢአት በዘቦቱ ያስተሰርዩ ለክሙ ዘበእንተ መሥዋዕት ዘበበሠርቀ ወርኅ ወመሥዋዕት ዘዘልፍ ወመሥዋዕቶሙኒ ዘከመ ሕጎሙ ለመዓዛ ሠናይ ለእግዚአብሔር። ወአመ 10 ለሠርቀ ውእቱ ወርኅ ቅድስተ ትሰመይ ለክሙ ወአሕምምዋ ለነፍስክሙ ወኵሎ ግብረ ማሕረስ ኢትግበሩ ባቲ። ወታበውኡ መሥዋዕተ ለመዓዛ ሠናይ ሦረ አሐደ እምአልህምት ወበግዐ አሐደ ወማሕስአ አባግዕ ሰብዐተ ንጹሓነ ዘዘዓመት ይኩኑ ለክሙ። ወመሥዋዕቶሙኒ ስንዳሌ ዘግቡር በቅብዕ ሠለስቱ ዐሥራት ለአሐዱ ላህም ወክልኤቱ ዐሥራት ለአሐዱ በግዕ ወዐሥራተ ዐሥራት ለአሐዱ ማሕስአ በግዕ። ወከማሁ ለሰብዐቲሆሙ ማሕስአ አባግዕ ወአርዌ አሐደ እምአጣሊ በእንተ ኃጢአት በዘቦቱ ያስተሰርዩ ለክሙ ዘእንበለ ዘበእንተ ኃጢአት ለአስተስርዮ ወመሥዋዕት ዘዘልፍ። ወመሥዋዕቶሙኒ ወሞጻሕቶሙ በከመ ሕጎሙ ለመዓዛ ሠናይ። ወአመ 15 ለሠርቀ ውእቱ ወርኅ ሳብዕ ቅድስተ ትሰመይ ለክሙ ወኵሎ ግብረ ማሕረስ ኢትግበሩ ባቲ። ወግበሩ በዓለ ለእግዚአብሔር ሰቡዐ መዋዕለ ወአብኡ መሥዋዕተ ቍርባን ለመዓዛ ሠናይ ለእግዚአብሔር። አመ ዕለተ ቀዳሚት 13 አስዋረ ወክልኤተ አባግዐ ወ14 ማሕስአ አባግዕ ዘዘዓመት ንጹሓነ ይኩኑ። ወመሥዋዕቶሙኒ ሠለስቱ ዐሥራት ለአሐዱ ላህም ስንዳሌ ዘግቡር በቅብዕ። ወከማሁ ለዐሠርቲሆሙ ወሠለስቲሆሙ አልህምት ወክልኤቱ ዐሥራት ለአሐዱ በግዕ ከማሁ ለክልኤሆሙ አባግዕ ወአሐዱ ዐሥራት ለአሐዱ ማሕስአ በግዕ ወከማሁ ለዐሠርቲሆሙ ወአርባዕቲሆሙ ማሕስአ አባግዕ ወአርዌ አሐደ እምአጣሊ በእንተ ኃጢአት ዘእንበለ መሥዋዕተ ዘልፍ ወመሥዋዕቶሙ ወሞጻሕቶሙ። ወበሳኒታ ዕለት 12 አስዋረ ታበውኡ ወክልኤተ አባግዐ ወ14 ማሕስአ አባግዕ ንጹሓነ ዘዘዓመት። ወመሥዋዕቶሙ ወሞጻሕቶሙ ለአልህምትኒ ወለአባግዕኒ ወለማሕስአ አባግዕኒ በበኍላቌሆሙ በከመ ሕጎሙ። ወአርዌ አሐደ እምአጣሊ በእንተ ኃጢአት ዘእንበለ መሥዋዕት ዘዘልፍ ወመሥዋዕቶሙ ወሞጻሕቶሙ። ወበሣልስት ዕለት 11 አስዋረ ወክልኤተ አባግዐ ወማሕስአ አባግዕ 14 ንጹሓነ ዘዘዓመት። ወመሥዋዕቶሙ ወሞጻሕቶሙ ለአልህምትኒ ወለአባግዕኒ ወለማሕስአ አባግዕኒ በበኍላቌሆሙ በከመ ሕጎሙ። ወአርዌ አሐደ እምአጣሊ በእንተ ኃጢአት ዘእንበለ መሥዋዕት ዘዘልፍ ወመሥዋዕቶሙ ወሞጻሕቶሙ። ወበራብዒት ዕለት 10 አስዋረ ወክልኤተ አባግዐ ወ14 ማሕስአ አባግዕ ንጹሓነ ዘዘዓመት። ወመሥዋዕቶሙ ወሞጻሕቶሙ ለአልህምትኒ ወለአባግዕኒ ወለማሕስአ አባግዕኒ በበኍላቌሆሙ በከመ ሕጎሙ። ወሐርጌ አሐዱ እምአጣሊ በእንተ ኃጢአት ዘእንበለ መሥዋዕት ዘዘልፍ ወመሥዋዕቶሙ ወሞጻሕቶሙ። ወበኃምስ ዕለት 9 አስዋረ ወክልኤተ አባግዐ ወ14 መሐስአ አባግዕ ንጹሓነ ዘዘዓመት ወመሥዋዕቶሙ ወሞጻሕቶሙ ለአልህምትኒ ወለአባግዕኒ ወለመሐስአ አባግዕኒ በበኍላቌሆሙ በከመ ሕጎሙ። ወሐርጌ አሐደ እምአጣሊ በእንተ ኃጢአት ዘእንበለ መሥዋዕት ዘዘልፍ ወመሥዋዕቶሙ ወሞጻሕቶሙ። ወበሳድስት ዕለት ሰመንተ አስዋረ ወክልኤተ አባግዐ ወ14 መሐስአ አባግዕ ንጹሓነ ዘዘዓመት ወመሥዋዕቶሙ ወሞጻሕቶሙ ለአልህምትኒ ወለአባግዕኒ ወለመሐስአ አባግዕኒ በበኍላቌሆሙ በከመ ሕጎሙ። ወሐርጌ አሐደ እምአጣሊ በእንተ ኃጢአት ዘእንበለ መሥዋዕት ዘዘልፍ ወመሥዋዕቶሙ ወሞጻሕቶሙ። ወበሳብዕት ዕለት ሰብዐተ አስዋረ ወክልኤተ አባግዐ ወ14 መሐስአ አባግዕ ንጹሓነ ዘዘዓመት ወመሥዋዕቶሙ ወሞጻሕቶሙ ለአልህምትኒ ወለአባግዕኒ ወለመሐስአ አባግዕኒ በበኍላቌሆሙ በከመ ሕጎሙ። ወሐርጌ አሐደ እምአጣሊ በእንተ ኃጢአት ዘእንበለ መሥዋዕት ዘዘልፍ ወመሥዋዕቶሙ ወሞጻሕቶሙ። ወበሳምንት ዕለት ዕለተ ተሐውሶ ይእቲ ለክሙ ኵሎ ግብረ ማሕረስ ኢትግበሩ ባቲ። ወአብኡ መሥዋዕተ ወቍርባነ ለመዓዛ ሠናይ ለእግዚአብሔር ላህመ አሐደ ወበግዐ አሐደ ለመሥዋዕት ወሰብዐተ መሐስአ አባግዕ ንጹሓነ ዘዘዓመት ወመሥዋዕቶሙ ወሞጻሕቶሙ ለላህምኒ ወለአባግዕኒ ወለመሐስአ አባግዕኒ በበኍላቌሆሙ በከመ ሕጎሙ። ወሐርጌ አሐደ እምአጣሊ በእንተ ኃጢአት ዘእንበለ መሥዋዕት ዘዘልፍ ወመሥዋዕቶሙ ወሞጻሕቶሙ። ወከመዝ ግበሩ ዘንተ ለእግዚአብሔር ዘእንበለ ዘበፈቃድክሙ ወቍርባንክሙኒ ወመሥዋዕትክሙኒ ወሞጻሕትክሙኒ ወዘመድኃኒትክሙኒ። ወነገሮሙ ሙሴ ለደቂቀ እስራኤል ኵሎ ዘከመ አዘዞ እግዚአብሔር።